ເມືອກ່ອນ ຄ່ຳລະ. ໂອ້ຍ ຂີ້ໄງ່ ຂີ້ໄງ່ ຂີ້ຝຸ່ນ ຂີ້ຫົວກູເຈົ້າ. ມາຍ້ອມຜົມດຳກັບນາງເຖົ້າ ໃຫ້ນາງເຖົ້າຍ້ອມໃຫ້ ບໍ່ໄດ້ເຮັດສີອື່ນດອກ ໃກ້ສົງການກະ ເບິ່ງນີ້ພີ່ນ້ອງ ອັນໃດຈະກ້າຈູດເນາະ ຈູດເຟືອງເນາະ ມັນກະລາມໄໝ້ມາຕູບເພິ່ນນີ້ ຕູບກອງເຟືອງເພິ່ນ. ໂອ້ຍ ຢູ່ໄທນີ້ ຫ້ວຍເນາະ ຜິດກົດໝາຍນີ້. ອຶດຈັກຈຸແທ້ໆ ຮ້ອນເທົ່າໃດກໍຍັງຊິມານັ່ງຈູດຢູ່. ເບິ່ງແດ່ພີ່ນ້ອງເອີຍ ທະເລໝອກເຈົ້າ. ນີ້ ຢູ່ໃນນີ້ເດ້ ນີ້ໂຄໂລຢູ່ນີ້ເນາະ. ບ້ານນາງເຖົ້າ ນີ້ແຫຼະພີ່ນ້ອງ ບ້ານນາງເຖົ້ານີ້ແຫຼະ. ຂ້າງໜ້ານາງນີ້ແຫຼະ ເພາະບ້ານນາງ ບ້ານ ໝູ່ບ້ານນ້ອຍ ແລ້ວມາຂຶ້ນກັບບ້ານນີ້ແຫຼະ. ເຈົ້າຂາຍຂອງແລ້ວ ເຈົ້າຂາຍຂະໜົມ ຂາຍຂະໜົມປາໂປ່ງ. ເຫັນເດັກນ້ອຍຫຼິ້ນສົງການແລ້ວເດ້ພີ່ນ້ອງເອີຍ. ມີໝໍລຳເລື່ອງເດີ ເຈົ້າຂາຍຂອງ ນີ້ແຫຼະ ໝໍລຳເລື່ອງກໍຊິລົງນີ້ເດີ ນີ້ແຫຼະພີ່ນ້ອງ. ວັດແຫ່ງນີ້ນາງເຄີຍມາເຮັດຜ້າປ່າເດ້ພີ່ນ້ອງ ກັບ FC ເນາະ ຮ່ວມກັນສ້າງ ສ້າງສາລາ ຂອບມັນນະ ບົວມັນນະ. ໂອ້ ເດັກນ້ອຍຫຼິ້ນນ້ຳເຢັນ. ອັນນີ້ຊື່ບ້ານນ້ຳພວກເນາະ ບ້ານເກີດພໍ່ເອື້ອ ພໍ່ເອື້ອເກີດ. ເອົາຊິ ຝຸ່ນ. ດີກໍໄປນາຄຳ ນາພວກ ແລ້ວກໍນາຄຳ. ທີ່ນ້ອງເມຍມາຮຽນ ທີ່ນ້ອງຄຳມາຮຽນຢູ່ນີ້ແຫຼະ ນາພວກ ນາຄຳ ນາຫົວຄຳ ນາຫອຍປາກ ມີແຕ່ນາ ທາງຂຶ້ນໜ້າມີແຕ່ນາ ເຮັດນາ. ນັ່ງກິນເຂົ້າຜູ້ດຽວກໍເປັນ ພີ່ນ້ອງເອີຍ. ມັນຮ້ອນ. ບໍ່ມີໝ່ອງຢູ່. ປູປາຖຽງ ຕົ້ມໄຂ່ ຕຳແຕງ ແຊບຈ້າ. ປີ້ງປາດຸກນະຈ໊ະ. ອັນຊີມຢູ່ ອາກ້ອຍເອົາໃຫ້ ຂະໜົມປານ ໃສ່ຕູ້ເຢັນຍັງເຢັນ. ອີແມ່ ນາງແມ່ເພິ່ນ ເພິ່ນເຄຍກິນມື້ວານນີ້ພີ່ນ້ອງ ເພື່ອຊິຮອດໃນມັນເພິ່ນວ່າ ອັນໃບຕອງເບິດເປັນຕົ້ນ. ໂອ້ຍ ບໍ່ປຸງທັນແລ້ວ. ໂນຊູ ຫໍ່ຕົ້ນ ຫໍ່ໝົກໜຶ່ງນີ້ກະເທົ່າໃດກ້ານ? ໂອ້ ພີ່ນ້ອງ ໂອ້ ໂອ້ ໜາໆ ມັດມັນຊ່ຳກຳປັ້ນເດ້ພີ່ນ້ອງ ຕີບໜຶ່ງກໍຊ່ຳນີ້. ຂະໜົມປານ ຂຶ້ນຊື່ຂອງເມືອງທ່າແຂກ ຂະໜົມທ່າແຂກ ເຂົາກໍຖົ່ວເຫຼືອງເຮັດແລ້ວພີ່ນ້ອງ. ສະຫວັນເຂົາກໍມີຂາຍແລ້ວ. ແມ່ນບໍ່? ກໍຄືເຂົາໃບປານ ຕົ້ນປານເດ້ເນາະ ເຮັດເນາະ. ເອົາຕົ້ນມັນ ຕົ້ນປານ ນາງກໍບໍ່ເຄີຍເຫັນດອກ ຕົ້ນມັນເປັນອະໄລ. ຕົ້ນປານມັນຈະຄືຕົ້ນປໍຫັ້ນເດ້. ອໍ ເອົາໃບມາຍ່ອງໃສ່. ແມ່ນ ມັນຈະຄືໃບປໍແກ້ວຕະກີ້ຫັ້ນເດ້ ເຂົາເຮັດເຊືອກຄວາຍ. ຈະເປັນແບບນີ້. ໄປສວນກ່ອນເນາະ ມາຈອບ ຢ້ານເຂົາອອກເຂົ້າແລ້ວ ຢ້ານເຂົາບໍ່ປິດຮົ້ວໃຫ້ນາງ. ຄັນປິດຊ່ຳນີ້ບໍ່ຢູ່ເດ້ເນາະ ງົວໝົດເດ້ ລູກສາວນາງ ຕ້ອງປິດແຈບ ຕີນມັນກໍຕ້ອງແຈບ ຊັ້ນແລ້ວ. ງຽບວັງເວງແທ້ເດ້ມື້ນີ້. ຕົ້ນໄມ້ກໍບໍ່ໄດ້ຫົດຊ້ຳ ໂອ້ຍ ຫ່ຽວອຸຈຸອິຊິເລີຍນີ້. ສົງໄສຊິຕາຍແຫຼະ ຜູ້ເວັນຍັງຕັ້ງຢູ່ ຍັງບໍ່ໄດ້ຫ່ຽວ. ເບິ່ງເປັນຕາບໍ່ລອດດອກພີ່ນ້ອງເອີຍ. ກອບໃບຫ່ຽວເບິດ. ໂອ້ຍ ນະ ມັນເປັນອີ່ຫຍັງນີ້ນະ ໂອ້ຍ ກູດຈັງເຂົາລະ ຖືກປຸຍບໍ່ເນາະ. ເກືອບປາກ ຕົ້ນນີ້ລອດກໍໄຄແນ່. ແລ່ນໃຕ້ແລ່ນເໜືອຢູ່. ໂອ້ ຍັງບໍ່ໄດ້ລ້າງ ລ້າງຖ້ວຍຊາມເບິດ. ນ້ຳຄືບໍ່ອອກ ເປັນຫຍັງອີກ? ລ້າງຖ້ວຍກໍເດີພີ່ນ້ອງເອີຍ. ລ້າງແກ້ວກ່ອນ. ຕົກໃຈເບິດ ໝາກກະໂດນຕົກລົງໃສ່ແກ້ວ. ກາງເວັນພັດຮ້ອນ ແດດ. ຈິງໆ ບ່ວງເບິ່ງ ກິນແລ້ວຕ້ອງລ້າງເລີຍ ພີ່ນ້ອງ ບໍ່ ບາງຄົນເຂົາກໍຄະລຳບໍ່ໃຫ້ແຊ່ ບໍ່ໃຫ້ແຊ່. ຄ່ຳມືດຢູ່ນີ້ເດ້ພີ່ນ້ອງເອີຍ ຕົ້ນໄມ້ກໍຊິບໍ່ໄດ້ຫົດອີກ ຊິເດິກ. ຫອຍກໍບໍ່ມີ ເລີ່ມເປັນປະສາດແລ້ວ. ຊື້ຫອຍມາຂັດໝໍ້ນີ້. ຂັດໃສ່ ມື້ເຊົ້າ ລຸກແຕ່ເຊົ້າມາຫົດສວນ. ຕີນແຕ່ມື້ວານກ່ອນນີ້ບໍ່? ເອີ ບໍ່ແປັບເພິ່ນຊິເອົາຊີ້ນມາສູ່ກິນເພິ່ນວ່າ ເພິ່ນຂຶ້ນມາອີກແລ້ວພີ່ນ້ອງ ຈະມານັ່ງກິນ ພໍດີເລີຍ ນາງໄດ້ພັດລົມໃໝ່ແລ້ວເດ້ພີ່ນ້ອງ 1,200 ອິດຕາລີ ເດ້ ໃຫ້ຊ່າງຕິດໃຫ້ ນາງວ່າ ຕິດໃຫ້ແດ່ເດີ ຢ້ານເຈົ້າຮ້ອນ ນາງວ່າ ແຜນນາງ ຢ້ານເຈົ້າຮ້ອນ ຕິດໃຫ້ແດ່ເດີ ນາງວ່າ ອ້າຍເພິ່ນກໍເລີຍຕິດໃຫ້ ໄດ້ພັດລົມແລ້ວຈ້າ. ອັນນີ້ຄືຄົວຂອງເຮົາ ຄົວຂອງສັນ ໄຟກໍມີເດ້ພີ່ນ້ອງ ຄົວນາງ ຄືນເບົານ້ອຍພຸ້ນນະ ເພິ່ນມາເຫັນວ່າ ເອົາ ເຈົ້າຍົກຄົວມານີ້ບໍ່ວະ ບໍ່ວະ ອັນ ເຮັດຄົວໄວ້ແຕ່ດົນແລ້ວແຫຼະວ່າ ຕັ້ງແຕ່ເຂົາມາຖົມດິນເຮັດເຮືອນ ໃສ່ກ່ອງໄວ້ ຈັ່ງບໍ່ເປື້ອນພີ່ນ້ອງ ຈັ່ງບໍ່ຂີ້ຝຸ່ນ ໃສ່ແລ້ວກໍແລ້ວ. ຂອງສະຫຼອຍຍັງບໍ່ ແກ້ວນາງ ໃຜລັກໄປກໍຮູ້ນະຈ້າ ນາງແຕະສີເລັບ. ຕົວໃດທີ່ບໍ່ໄດ້ແຕະນະ ກໍໜ້າຈະເປັນຂອງສະຫຼອຍ. ມື້ຄືນນີ້ໄປເອົາຕິດຕູ້ເພິ່ນມານຳ ມັນບໍ່ພໍກັນ. ແກ້ວນີ້ຫາຍນຳເລີຍ ເບິ່ງໆນີ້ ຫາຍນຳ. ມີດຂວດເດັດຂວດກໍ ຊັ້ນ ອັນນີ້ກໍເບົາເສືອແລ້ວ ເພິ່ນແນະນຳໃຫ້ຊື້ຊັ້ນມາວາງ ແຕ່ເພິ່ນຢູ່ ເພິ່ນຫາຊື້ແນວວາງຖ້ວຍວາງຈານແດ່ມາໄວ້ໃສ່. ເກືອກໍເບິດ ກະໄພ ເພິ່ນມາກອງໆ ກະໄພ ນະ ມາດັງໄຟແລ້ວກໍໂຮມໄວ້ ໂຮມໄວ້ ໄຟນີ້ກໍນາງຊີມາບໍ່ ມື້ນັ້ນຫຼິ້ນກັບນາງຊີນາງຕຸ້ຍ ໄດ້ເງິນ 180 ບາດ. ໂອ້ຍ ເຢັນເດ້ ມີແຮງເດ້ ເປັນຈັ່ງໃດແທ້? ໄດ້ນັ່ງຖ້າກິນເຂົ້າເບົາແປັບກ່ອນເນາະ. ສຳລັບສ່ຳນີ້ເດີຈ້າ ສະຫວັດດີຈ້າ.